ବିଶେଷ ସୂଚନା, ଯେନ୍ ଟୁକେଲ୍ ମାନେ ଆମର ଗୀତ୍ ଶୁନିକରି ସହି ନି ପାର, ଦୟା କରି କାନ୍ ଚିଟିକରି ନାକେ ଶୁନ। ଏ ଗୁରୁ, ଟୁକେଲ୍ ଜାତି ମହା ବିପତ୍ତି, ତ ଟୁକେଲ୍ ମନର୍ ଲାଗି ଗୁଟେ ମହାପୁରାଣ ହେଇଯାଉ। ଅଲବତ ହେବା ବାବୁରେ। ଯିମା? ଚାଲ। ବାବୁ ଢୁଲିଆ। ହଁ। ପହଲା ରିଦମ୍ ନେ ଯିମା। ହଁ। ତାପରେ ଗୁଟେ ଟୁକେଲ୍ ର ମହାପୁରାଣ ଆମେ ବ୍ୟାଖ୍ୟା କରିମା। ଆଚ୍ଛା, ଆଚ୍ଛା, ଆଚ୍ଛା। ଆଚ୍ଛା, ବାବୁ ଢୁଲିଆ। ହଁ। ଚାଲୁ କର୍ମା। କର୍ମା। ସମିଆ ଦେଖି ଖୁଲି ଦେବୁ ନ କାଁ ମୋର କବାଟ। ଛିନା ଛକା ଯାଇ ମାଇରେ, ପଡ଼ି ଯିମା ନ କାଁ ଭେଟ। ଏ ତୋର ଗୁରା ଗୁରା ଗାଲେ ରାଧା ମାରି ଦେବା ରେ ଚୁମା। ଏ ତୋର ହଳଦୀ ମଖା ଗାଲେ ରାଧା ମାରି ଦେବା ରେ ଚୁମା। ହେ ଲାରେ ଲାରେ, ଲାରେ ଲାରେ, ଲାରେ ଲାରେ, ଲାରେ ରେ ଲା ଲା। ଲାରେ ଲାରେ, ଲାରେ ଲାରେ, ଲାରେ ଲାରେ ଲା ଲା। ତ ବାବୁ ଢୁଲିଆ। ହଁ। ମହାପୁରାଣ ଆରମ୍ଭ କର୍ମା। କର୍ମା। ଚାଲ। ଚାଲ। ଏ ଟୁକେଲ୍ ଜାତିରେ ମହାପୁରାଣ ଗାଇ ଦଉଛୁ ସତେ ହୋ, ଗାଇ ଦଉଛୁ ସତେ। ଟାଟି କୁନେ ନୁକିରିଲ ବନ ତୁଷାର କେତେ, ବନ ତୁଷାର କେତେ। ଏ ଛାତ ଉପରେ ଫୁଦୁକ ଫୁଦୁକ ନାଚୁଥିସନ୍ କେତେ ଯେ, ନାଚୁଥିସନ୍ କେତେ। ଟୁକେଲ୍ ଜାତିରେ ମହାପୁରାଣ ଗାଇ ଦଉଛୁ ସତେ ହୋ, ଗାଇ ଦଉଛୁ ସତେ। ଗୁରୁ, ଆର୍ ଗୁଟେ ରିଦମ୍ ନେ ହଉ। ଅଲବତ ହେବା। ଶୁନ ସୁଧୀ ଜନେ ଦେଇ ମନ କର୍ଣ୍ଣ। ଆଜି ମୁଇଁ ତମକେ ଶୁନାମି ଟୁକେଲର ପୁରାଣ। ଆରେ ପିଲାମାନକେ ଦେଖଲେ ତାର ମନ ଛନ ଛନ। ଆରେ ହେଟା ତ ଅତକା ବାରି ପେତନ। ଲାରେ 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 ଲା ଲା, ଲାରେ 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 ଲା। ବାବୁରେ। ହଁ। ଅତି ସୁନ୍ଦରୀ ଯେ ଘମଣ୍ଡି ବେଶୀ। ଭଲା ଭଲା ପିଲାକେ ବର୍ବାଦ କରେ ବେଶୀ। ଆରେ ହେତାକେ ମିଲୁ ପୁଡ଼ କାଲିଆ କସି। ଲାରେ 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 ଲା ଲା, ଲାରେ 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 ଲା। ବାବୁରେ। ହଁ। ଆରେ ଗୁପଚୁପ ଦେଖି ନନି ଲାହା ଟିପେ ବେଶୀ। ବଏଲର ନୁହେଁ ସେ କୁକୁଡ଼ା ଦେଶୀ। ହେନ୍ତା ଟୁକେଲର ନାକେ ସିଗନ ବାହାରେ ବେଶୀ। ଧନୀ ପିଲା ଦେଖି ନନି ମନ ଯେ ଉଛନ। ଆରେ ହେଟା ତ କଲି ଯୁଗ ସୁର୍ଖନ ଖାଜାନ। ବାବୁରେ। ଓ। ଆରେ ଯେନ୍ ଟୁକେଲ ତତେ ଦେଖି ଯେ ହସେଲା। ହେନ୍ତା ଟୁକେଲ କେ ମୁଇଁ ଶିଲ୍ପାନେ ବାଟେ ଯେ ମସଲା। ଲାରେ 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 ଲା ଲା, ଲାରେ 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 ଲା ଲା। ଲାରେ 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 ଲା ଲା, ଲାରେ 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 ଲା। ଯେ ଗୁରୁ। ହଁ। ଶାୟରୀଟେ ଜାନମି? ହଉ। ଯେ ଗୁରୁ। ହଁ। ଟୁକେଲ ପଢ଼ିଛେ ମେଟ୍ରିକ ପାସ୍। ହଁ। ଆର୍ ବୁଆ ଖୁଜୁଛେ ବିଏ ପାସ୍। ବାପରେ ବାପରେ। ନିଜର ଟୁକେଲ କେ କରିଛେ ବେକାରୀ। ବାପରେ। ଆର୍ ଫେନ୍ ଜୁଏଁ ଖୁଜୁଛେ ସରକାରୀ। ବାପରେ ବାପରେ ବାପରେ। ସରକାରୀ ଚାକରି ପାଇଲେ ମାଡ଼ି, ଆର୍ ବୁଆ ଦେମି ବୋଲଛେ ବୁଲେଟ ଗାଡ଼ି। ବାପରେ। ହଁ। ରେ। ହଁ। ଇ କଲେଜ ପଢ଼ା ଟୁକେଲ ମାନଙ୍କର ଲାଗି ଗୁଟେ ଶାୟରୀ ଜାନମା? ପୁରା ଜାନମା, ଅଲବତ। ଆଚ୍ଛା। ଜିନ୍ସ ପ୍ୟାଣ୍ଟ ସାଙ୍ଗେ ନନି ଚଷମାଟେ ଖୁଚିଛେ, ନନି। କଲେଜ ପଢୁଛେ। ଦିନର ବେଲେ ପାଞ୍ଚଟା ଡ୍ରେସ, କାଏଁ ଦେଖବ ନନିର ଭେସ୍। ଫିଲ୍ମ ହିରୋଇନ ବି ତଲେ ପଡ଼ିଯିବା, ଖାଲି ବିୟୁଟି ପାର୍ଲର ଧଉଛେ, ନନି। କଲେଜ ପଢୁଛେ। କେତନି କେତେ ତାର ଧରମ ହେ, ସବକେ ଖାଲି ହାଲୋ ହେ। ମୋବାଇଲ ଫୁଲ ବନ୍ଦା ହେଲା ଭାଇ, ଖାଲି ବୟଫ୍ରେଣ୍ଡ ବନି ଦଉଛେ, ନନି। କଲେଜ ପଢୁଛେ। ବାବୁ ରେ। ହଁ। ଇ ଟୁକେଲ ଗୁଟେ ସମ୍ବଲପୁରୀ ଝାଡ଼ମା। ଝାଡ଼, ଝାଡ଼। ଛାତି ବେରି ଟୋରୋ ଟୋରୋ ଯାଉଛୁ। ରୋଡ ରାସ୍ତା କେ ନିଜର ବୁଆର ଭାବୁଛୁ। ଏ ତମେ ଟୁକେଲ ଜାତିରେ କାଚ ସମାନ। ତମେ ଭାଙ୍ଗି ଗଲେ ରେ ନାଇଁ ଜୁଡ଼ନ। ବାବୁ ରେ। ହଁ। କଲେଜ ପଢ଼ି ନନି ନଲେଜ ବଢ଼ିଗଲା। କଲେଜ ପଢ଼ି ନନି ନଲେଜ ବଢ଼ିଗଲା। ହଁ, ହଁ। ମା ବୁଆ କେ ନେଇ ନ କ୍ୟାର, ଦିନ ଦାଡ଼େ କରୁଛେ ପ୍ୟାର। କାଣା ବୋଲଛେ ବାବୁ? ଠିକ୍ ଅଛି। ମା ବୁଆ କେ ନେଇ ନ କ୍ୟାର, ଦିନ ଦାଡ଼େ କରୁଛେ ପ୍ୟାର। ବାବୁ ରେ, ହଁ। କେନ୍ସି ଟୁକେଲ ଲାଗି ତୁଇ କେବେ ଲୋୟାଲ ନାଇଁ ରହେବୁ। ହଁ, ହଁ। ପାରୁଛୁ ବଏଲେ ଦୁଇ ତିନିଟା ସେଟିଂ କରବୁ। ନାଇଁ ହେଲେ ଏଟା ଖାବୁ।